ສາວລາວມາທຳງານໃນປະເທດໄທ 2 ປີ ເກັບເງິນໄວ້ໃນກະປຸກ ສຸດທ້າຍຫາຍກ້ຽງ. ບໍ່ຄິດບໍ່ຝັນວ່າເລື່ອງແບບນີ້ຈະເກີດກັບຕົວເອງທຸກຄົນເອີຍ. ເກັບເງິນມາ 2 ປີກວ່າ ບັດພໍມາທຸບບໍ່ມີເງິນຈັກບາດ. ຢອດເປັນໝື່ນກໍເຄີຍຢອດເຂົາ. ພໍທຸບອອກມາບໍ່ມີເງິນຈັກບາດ. ກູເຫຼືອໃຈເດ້. ເບິ່ງແລ້ວກໍໜ້າເຫັນໃຈເນາະ. ນີ້ລະເພິ່ນວ່າ ຢ່າໄວ້ໃຈທາງ ຢ່າວາງໃຈຄົນ. ທຸກສິ່ງທຸກຢ່າງມັນເກີດຂຶ້ນໄດ້ສະເໝີ. ນີ້ແຫຼະຄືຄວາມປະໝາດ. ສະບາຍດີ ສະບາຍດີ FC ທາງຝັ່ງໄທແລ້ວກໍຝັ່ງລາວນະຄັບ. ວັນນີ້ກໍມາຢູ່ໃນຊ່ອງບ່າວລຳ Channel ເຊັ່ນເກົ່າເຊັ່ນເຄີຍນະຄັບຜົມ. ລ່າສຸດນະຄັບ ສາວລາວນະຄັບ ພີ່ນ້ອງ ມາທຳງານໃນປະເທດໄທເນາະ 2 ປີ ເກັບເງິນໄວ້ໃນກະປຸກອອມສິນ ຢອດເປັນໝື່ນກໍມີ. ບໍ່ໄດ້ແມ່ນໜ້ອຍໆເລີຍພີ່ນ້ອງ. ປ້າ ເງິນກວ່າຊິຫາໄດ້ເນາະ ບໍ່ແມ່ນງ່າຍໆນະ. ພໍເຖິງກໍ ໂອ້ຍ ໂຄດເສຍດາຍເນາະ. ເງິນກໍອາດຊິຫຼາຍໝື່ນຢູ່ດອກ ເງິນຕັ້ງສອງ ເຜີໆອາດຊິເປັນແສນ ເຜີໆອາດຈະເປັນແສນພຸ້ນແຫຼະ. ເພາະວ່າລາວບອກວ່າມາທຳງານໃນປະເທດໄທ 2 ປີເນາະ 2 ປີ 2 ປີກວ່າ ຢອດທີລະໝື່ນກໍມີ ຢອດໄວ້ໃນກະປຸກ. ສຸດທ້າຍນະຄັບ ວ່າຊິໂອນເງິນໄປໃຫ້ລູກຢູ່ບ້ານ ມາທຸບກະປຸກ ບໍ່ມີເງິນຈັກບາດ. ແລະ ບ່າວລຳໄດ້ເຂົ້າໄປເບິ່ງຄອມເມັນນະພີ່ນ້ອງ, ບ່າວລຳໄດ້ເຂົ້າໄປເບິ່ງຄອມເມັນ ລາວວ່າ ອອກໄປທຳງານນະ ກໍບໍ່ເຄີຍລັອກຫ້ອງຈັກເທື່ອ. ປາດ ພີ່ນ້ອງເອີຍ ຈັ່ງກ້ານະຄັບ. ເງິນກໍເອົາໄວ້ຢູ່ຫ້ອງ ພໍອອກໄປທຳງານກໍຫ້ອງກໍບໍ່ເຄີຍລັອກ. ເຮັດໃດຈັ່ງກ້າລະນະຄັບ. ຂະໜາດວ່າເອົາໄວ້ໃນບັນຊີນະ ເອົາໄວ້ນຳບັນຊີນີ້ຍັງລະແວງ ນັບພາສາຫຍັງເອົາໄວ້ຢູ່ຫ້ອງ ບໍ່ມີຄົນຢູ່. ເຮັດຈັ່ງໃດຈັ່ງວ່າກ້ານະພີ່ນ້ອງ. ຖ້າເປັນບ່າວລຳນີ້ ບ່າວລຳບໍ່ກ້າເລີຍເດ້ນະຄັບ. ຕໍ່ໃຫ້ເອົາໄວ້ຢູ່ຫ້ອງ ເອົາໄວ້ຢູ່ຫ້ອງຕົວເອງກໍແລ້ວແຕ່ເຖາະ ຫ້ອງກໍບໍ່ໄດ້ລັອກ. ບໍ່ຮູ້ດອກວ່າຊິມີຄົນຈ້ອງ ຊິມີຄົນແນມຢູ່ ບໍ່ຮູ້. ນີ້ແຫຼະຄືຄວາມປະໝາດ. ໂທດໃຜບໍ່ໄດ້ເດ້ໂຕນີ້ນະ ໂທດໃຜບໍ່ໄດ້ ແລ້ວກໍຈັບມືໃຜລົມບໍ່ໄດ້ນະຄັບ. ຍິ່ງຖ້າບໍ່ມີກ້ອງນະ ຖ້າບໍ່ມີກ້ອງໜ້າຫ້ອງເນີ້ຍ ຍິ່ງແລ້ວ. ຄືສາວຄົນນີ້ເນາະ ລາວຢູ່ກັບແຟນສອງຄົນນະຄັບ ລາວຢູ່ກັບແຟນສອງຄົນ ແລະ ລາວຢອດໄວ້ໃນກະປຸກໂຕເນີ້ຍເປັນເວລາ 2 ປີເນາະ. ເງິນເດືອນຜົວກັບເງິນເດືອນເມຍນະຄັບ ເງິນເດືອນອອກເນາະ ແລ້ວກໍພາກັນຢອດໄວ້ໃນກະປຸກໂຕນີ້ ແລະ ອອກໄປທຳງານກໍບໍ່ເຄີຍລັອກຫ້ອງ. ເງິນກໍເກັບໄວ້ໃນກະປຸກ ກະປຸກອອມສິນໂຕນີ້ກໍເອົາໄວ້ຢູ່ຫ້ອງອີກ. ນີ້ລະຄືຄວາມປະໝາດ. ຢ່າໄວ້ໃຈທາງ ຢ່າວາງໃຈຄົນນະ ຮູ້ໜ້າບໍ່ຮູ້ໃຈ. ພີ່ນ້ອງ ປ້າ ເງິນບໍ່ແມ່ນໜ້ອຍໆນະ ເສຍດາຍນະ ກວ່າຊິຫາມາໄດ້ເນາະ ກວ່າຊິຫາມາໄດ້ແຕ່ລະບາດ ມັນບໍ່ແມ່ນງ່າຍໆເດ້ນະຄັບ. ເງິນກວ່າຊິຫາມາໄດ້ ກວ່າຊິຜ່ານໄປແຕ່ລະເດືອນ ກວ່າຊິຫາມາໄດ້ແຕ່ລະບາດ ໂຄດເມື່ອຍນະຄັບ. ສຸດທ້າຍຫາຍໄປໃນພິບຕານະຄັບ. ເບິ່ງແລ້ວ ໂອ້ຍ ຮອດເຂົາອ່ອນພຸ້ນນະພີ່ນ້ອງນະຄັບ. ບ່າວລຳກໍເຫັນໃຈຢູ່ດອກ ແຕ່ກະຄິດຢາກຮ້າຍນະ ຄິດຢາກຮ້າຍແບບວ່າຄວາມມັກງ່າຍຂອງລາວເອງຫັ້ນນະ. ໄປເຮັດງານເປັນຫຍັງຈັ່ງວ່າບໍ່ຢາກລັອກຫ້ອງນະຄັບ. ເກັບເງິນມາ 2 ປີ ວ່າຊິໂອນເງິນໄປໃຫ້ລູກ ວ່າຊິຝາກເງິນໄປໃຫ້ລູກຢູ່ບ້ານ ພໍມາທຸບເບິ່ງກະປຸກ ບໍ່ມີເງິນຈັກບາດ. ແຕ່ບ່າວລຳກໍສັງເກດນະຄັບພີ່ນ້ອງ ກະປຸກໂຕນີ້ຄືລາວທຸບເອງນະ ແຕ່ເປັນຫຍັງ ຖ້າວ່າຄົນເອົາໄປ ເປັນຫຍັງຄືບໍ່ມີຮອຍທຸບ? ຫຼືວ່າມັນຈະມີອີກອັນນັ້ນນະຄັບ ທີ່ວ່າກະປຸກ ກະປຸກກັດເງິນນະ ມີນະ. ເຄີຍເຫັນບໍ່? ຄືບ່າວລຳໄປເຫັນຄລິບໜຶ່ງນະຄັບ ທີ່ວ່າກະປຸກອອມສິນເນຍກັດເງິນນະ ນະຄັບ ຖ້າບໍ່ເອົາໃສ່ຖົງເນາະ ຖ້າບໍ່ເອົາໃສ່ຖົງນະຄັບ ແລ້ວກໍຖົງພລາສຕິກນ້ອຍໆນັ້ນນະ ແລ້ວກໍຫຍອດລົງນະ ແບບນັ້ນນະຈະໂອເຄ ແຕ່ຖ້າວ່າຫຍອດແບບເປັນແບັງລົງໄປຈັ່ງຊີ້ນະ ມີສິດນະ ອາດຈະເປັນໄປໄດ້ທີ່ວ່າກະປຸກນັ້ນນະກັດເງິນນະ ທີ່ວ່າເງິນລະລາຍເບິດເລີຍນະ ນະພີ່ນ້ອງ. ອັນນີ້ກໍຄືເປັນຂໍ້ສົງໄສຂອງບ່າວລຳເນາະຄັບ ຖ້າວ່າມີຄົນເອົານະຄັບ ມັນກໍຕ້ອງທຸບກະປຸກເອົາແມ່ນບໍ່ ຫຼືວ່າອາດຈະເອົາໄປທັງກະປຸກນະຄັບ. ແຕ່ວ່າເນຍ ກະປຸກເນຍກໍຄືຢູ່ສະພາບເດີມນະຄັບ ຢູ່ໃນສະພາບເດີມ ແຕ່ວ່າເງິນບໍ່ມີ. ບ່າວລຳກໍສັງເກດນະຄັບ ບ່າວລຳກໍເບິ່ງຄລິບແລ້ວ ບ່າວລຳແຄ່ເອົາມາເວົ້າ ແລ້ວກໍເອົາມາສັນນິຖານ ເອົາມາຄິດເອງນະຄັບຜົມ. ບ່າວລຳກໍຄິດໄດ້ທັງສອງແບບ ຄິດໄດ້ທັງສອງແງ່ນະຄັບ. ເພາະວ່າຖ້າໜຶ່ງນະຄັບຜົມເນາະ ຖ້າວ່າຄົນລັກ ຫຼືວ່າຄົນຂະໂມຍເນາະ ມັນກໍຈະມີຮອຍງັດ ເຂົາຊິງັດເອົາແບບໃດພີ່ນ້ອງ? ມັນບໍ່ແມ່ນດຽນເດ້ ຖ້າເປັນດຽນນີ້ຍັງວ່າເຂຍ່າເຂຍ່ານີ້ ມັນຍັງພໍຫຼຸດ ມັນຍັງພໍຫຼົ່ນລົງມາໄດ້. ອັນນີ້ແບັງ ແຖມເປັນຮູນ້ອຍໆ ທີ່ວ່າຫຍອດລົງໄປນະ ມັນເປັນໄປບໍ່ໄດ້ເລີຍທີ່ວ່າແບັງຈະໂຜ່ອອກມາ ມັນເປັນໄປບໍ່ໄດ້ນະຄັບ. ຖ້າວ່າຈະເອົານີ້ຕ້ອງທຸບຢ່າງດຽວອະ ແຕ່ວ່າກະປຸກຢູ່ໃນສະພາບເດີມນະຄັບ ກະປຸກອະຢູ່ໃນສະພາບເດີມ ບໍ່ມີຮອຍແຕກ ບໍ່ມີຮອຍງັດ ແຕ່ວ່າເງິນຫາຍ ນະຄັບ. ແຕ່ເຈົ້າຂອງລາວເອງລາວກໍບໍ່ຮູ້ຄືກັນນະຄັບ ລາວກໍບໍ່ຮູ້ຄືກັນວ່າມັນຫາຍຕອນໃດ ມັນຫາຍໄປແບບໃດນະຄັບ. ງົງບໍ່ພີ່ນ້ອງ? ງົງຄືບ່າວລຳບໍ່? ບ່າວລຳເບິ່ງແລ້ວບ່າວລຳກໍງົງຢູ່ນະ. ມັນອາດຈະເປັນໄປໄດ້ນະຄັບ ທີ່ວ່າກະປຸກອະກັດເງິນນະ ຈົນເງິນລະລາຍເບິດ. ອັນນີ້ມີອີ່ຫຼີນະຄັບ ອັນນີ້ມີອີ່ຫຼີນະ ພີ່ນ້ອງໄປເສີດເບິ່ງໃນແອັບດຳກໍໄດ້ນະຄັບ. ມັນຈະມີຄລິບໜຶ່ງທີ່ວ່າ ອີ່ຫຍັງ ດຽວບ່າວລຳຊິເອົາຂຶ້ນໃຫ້ນີ້ກໍໄດ້ນະຄັບ ບ່າວລຳຊິເອົາຂຶ້ນໃຫ້ກໍໄດ້ນະຄັບ ທີ່ວ່າຫຍອດແບັງ ຫຍອດແບັງໄວ້ໃນກະປຸກອອມສິນນະຄັບ. ສຸດທ້າຍພໍທຸບກະປຸກອອມສິນອອກມາແລ້ວນະຄັບ ແບັງຫ້ຽນ ແບັງລະລາຍໝົດນະຄັບ ບາງແບັງກໍເຫຼືອແຄ່ເຄິ່ງດຽວ. ນີ້ລະພີ່ນ້ອງ ມັນອາດຈະເປັນໄປໄດ້ນະຄັບ ຖ້າວ່າຄົນລັກຄົນຂະໂມຍ ໜຶ່ງມາເຂົາຕ້ອງເອົາໄປເບິດທັງກະປຸກ ສອງມານະຄັບ ຖ້າວ່າເຂົາງັດເອົາໃນຫັ້ນນະຄັບ ມັນກໍຕ້ອງມີຮອຍງັດຮອຍແງະ ແຕ່ອັນນີ້ບໍ່ມີຫຍັງ ກະປຸກນະຄັບ ຍັງຢູ່ສະພາບເດີມ ແລະ ເງິນຫາຍໄປໝົດກ້ຽງນະຄັບ. ພີ່ນ້ອງຊ່ອຍຄິດ ຊ່ອຍບ່າວລຳຄິດນະຄັບ ວ່າມັນເກີດຂຶ້ນແບບໃດ ມັນເປັນແບບໃດນະຄັບຜົມເນາະ. ພີ່ນ້ອງຄິດເຫັນແບບໃດ ຄອມເມັນເຂົ້າມາໄດ້ນະຄັບ ຄິດເຫັນແບບໃດ ຄອມເມັນເຂົ້າມາໄດ້ພີ່ນ້ອງນະຄັບຜົມເນາະ. ສຳລັບຄລິບນີ້ນະຄັບ ບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີ. ຂໍຂອບຄຸນຄັບ.